መርሐባ ብኩም ወደለ ዲበ ህሌኩም ቃድረት ሰላመት ትብጽሐኩም። መተቅብለት ቴሌቪዝዮን ኤርትርያ ወክድ ስቱድዮና እክል ሕድ ሰዓት 8 ጋብእ እላ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በአርእስ አክባር ግን አስተብዴ። እብ ደረሳ መርከዝ ድሩስ ወታያን ለዳለ ዕፌ ዲብ አስመረ ትፈተሐ። ዲብ ዳህላክ ዲብ ውርስ ዓዳት ለረከዘ ታያን ወሕፍዝ ገብአ። ወጠንያይ ብድረ ዐረባት ወዐጀላት ሞተር ዲብ አስመረ ገብአ። አክባር ካርጅ፣ ሱርያ እት ሐን መራቀበት ሱልሓም አቴት። እዳረት ጆ ባይደን እግል ዩክሬን ሰዳይት ዐስከርየት እግል ቲደ ቀረረት። ቻይና ወህንድ ዲብ ወራታት ፈዓልየት እትፋቅ ሀድገያ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዐዴ። እብ መዓወነት መርከዝ ተዕሊም ወታያን ተጃርብ ፈርዕ ተዕሊም እቅሊም ምግብ ለትነዘመ ዕፌ ሽቁል ዲጂታይ ቴክኖሎጂ ደረሰ ካልኢት ደረጀት ዮም 8 ዲሰምበር ዲብ አስመረ ዲብ ሐረት ኤክስፖ ትፈተሐ። ዲብላ ውዘራእ ለልትረከቦ ዲቦም ውቁላም ሰብ ስልጠት ወጀብሀት ለሐድረወ ዓደት ወኪል ወዚር ተዕሊም አሰይድ ጴጥሮስ ሀይለማርያም ዲብላ መአሰሰት ተዕሊም መራክዝ ተዕሊም ዐድና እብ ሕዱድ ደረጀት ምንማ ሀላ፣ ዶር ለቡ በርናምጅ ወአላት እንዴ ዳለ ልሸቀ እቡ ከም ህለ እንዴ አሸራ፣ ዲብለ ወራታት ደሪስ ወአድረሶት ለቡ ዶር እብ ዋጅብ ጌመማ እንዴ ገብአ ዲቡ፣ አው ህዬ ዋጅብ ጌማም እንዴ ገብአ እግሉ፣ እብ ገበይ ንዝምት ወቅቶም እንዴ ዐቅበው፣ ዲብ ተርቲብ አላት ምህሮ እግል ልተብዑ ምህም ከምሰልቱ ሸርሐ። እት አቅሊም ምግብ ለገብእ ለህለ ጀርቤታት ወራት ተዕሊም ዲጂታይ ቴክኖሎጂ ክፈል ናይላ ዐቢ መርበይ ከምቱ ለሐበረ ሰይድ ጴጥሮስ፣ እብ ደረጀት ደረጀት ዲብ ልትወሰዕ እግል ብዝሓም ደረሳ አብካት ዲብ ከልቅ ገይስ ለእበ ሓለት እግል ልትከለቅ ወዲብ ኩሉ አቃሊም እግል ልትበጸሕ ልትከደም ዲቡ ከምሰል ህለ ወደሐ። ሙዲር መርከዝ ተዕሊም ታያን ወደረሳ መምህር ደስበለ መሓሪ እብ ተረቱ፣ ሀደፍ ለመርከዝ ደረሳ ምን ኬንላ ዲብ መዳርስ እብ ገበይ ንዝምት ለረኩቡ ድሩስ ወተጃርብ እብ ፍዕል ጀርቤታት ወብሑስ ለወዱ ዲቡ ተ ከምሰልሁማ ዲብ ዕሉም ለቦም ረአይ ለለወስዕ እቡ መጃል እግል ልትፈታሕ ከምቱ እንዴ አሸራ፣ ለበርናምጅ ሽቁል ሕበር ለልአትናየት ከምሰልቱ አፍሀማ። ለደረሳ ምን ለሀበው መሀንድስ ፊሊሞን ሀብቴ ህዬ፣ ለአስክ 15 ዲሰምበር ለተላሌ ዕፌ እብ ደረሳ ላፈረ ወለጠወረ ፍገሪት ቴክኖሎጂ ኮምፕዩተር፣ ኤሌክትሪክሲቲ ወኤሌክትሮኒክስ ወእብ ዐቅል ስናዒ ለከምክም ከምቱ እንዴ ሐበረ፣ ለሀለ መሕገዝ ሐል እንዴ ገብአ እግሉ ለተእሂል እብ ትሉሉይ እግል ልሸቀ ዲቡ ትፋና። እሰነት 2008 ለተአሰሰት መርከዝ ምህሮ ታያን ደረሳ ዲብ 3000 ምትር ሙረባዕ ለሸቀ መርከዝ ድሩስ ወብሑስ ቱ። እብ መዓወነት ቅስም ዓዳት ወርያደት አቅሊም ቅብለት በሐር ቀያሕ፣ ውዛረት ርዝቅ በሐር፣ ፈረዕ ስያሐት ወመአሰሰት ከደማት ንቃጥ ወቅያስ በሐር ኤሪትርያ፣ ምን ዮም 24 ኖቨምበር እስክ ዮም 2 ዲሰምበር፣ ዲብ ጠቢዐታይ ወርዝቅ ዓዳት ከርስ በሐር ወክፈል አርድ ጀዛይር ዳህላክ ታያን ሕፍዝ ገብአ። ዲባ ዓደት ፈርዕ ሰያሐት ወመአሰሰት ከደማት ንቃጥ ወቅያስ እብ መሕበር ዐፍወን፣ ዲብ ጠቢዐታይ ርዝቅ ዓዳት ክርስ በሐር ወክፈል አርድ ጀዛይር ዳህላክ ታያን ሕፍዝ ገብአ። ለበርናምጅ ዲብ እንክር ምውዳቅ ጸሓይ ወቅብለት ምፍጋር ጸሓይ ጀዚረት ለሀለ ርዝቅ ዓዳት ጠቢዐት እብ ዓመት ታሪካይ አካናት አሳር፣ ቴለል ሰራይር፣ ዓሳታት፣ ዕንቡባታት በሐር ህዬ እብ ፍንቱይ እግል ልትፈተሽ መታብዐት እግል ትግበእ እቱ ወዲብለ መጽእ ወክድ እግላ ገብአ በርናምጅ ለአመመ ከምሰልቱ ወደሐ። መስኡል ፈርዕ ዓዳት አሰይድ ዮሐንስ ገብረየሱስ እት ለሀበያ ሐብሬ ለሽቁል ሕበር አተላላይ ናይለ ሰነት 2019 ዲብለ ድዋራት ለሰርገላ ወራታት ከምቱ እንዴ አሸራ፣ አሳር ገዲም ወታሪካይ አካናት ብዙሕ እንዴ ተአመራ ዋጅብ ውሱቅ ከምሰል ህለ አፍሀማ። አስክ እላ ዲብ ጀዛይር ሄርሜላ፣ ሮምያ፣ ወስታከዱ፣ ደሕል፣ ግሪክ፣ ሳግላስ፣ ሳልማ፣ አውካን ዲብላ ገብአ ሕፍዝ ወተውሲቅ ቀብር አቅብር ገዲም ወመሳጅድ፣ መዳርስ ገዲም፣ ዲብ ሐጺን ወእመን ለሸቀ እግል መራክብ እሻረት ለለሀይብ፣ ከምሰልሁመ ዲብ ካልኣይ ሐርብ እዲነ መዓስከር ጥልያን ለዐለ አካናት፣ 17 ምትር ለሪመ ለተርቀት ጀልበት፣ ስወር ሐርብ ገዲም ለወድቀ አብያት ወብዕድ ዋጅብ ከምሰል ወሰቀ ወደሐ። ነፈር ፈርዕ ብሑስ ወጀዚር በሐር አሰይድ ፊሊሞን ተወልዴ እብ ጀሀቱ፣ መጥመጦርላ ዲብ ጠቢዐት ወአርዛቅ ክርስ በሐር ክፈል አርድ ለገብእ ሽቁል ሕበር ሕዱድ ሓድረት ሓለት ዕንቦበ በሐር ጋብሌ ሰራይር ወብዕድ እግል ልትአመር ሕፍዝ ከም ገብአ እቱ እንዴ አሸራ፣ ዲብ ለመጽእ እብ ለተረዳ ከም ልተላሌ ዳምን ከምሰልቱ ሸርሐ። ሐድ 210 ጀዛይር ለብተ ሙዴርየት ዳህላክ ምን መዲነት ባጽዕ ዲብ እንክር ቅብለት ምውዳቅ ጸሓይ ሐድ 60 ኪሎ ሜትር ራይመት ተ። እት አቅሊም ግብለት ቅድሮታት አንሳት እግል ልትወቀል ለልአትናይት ወቀይ ልሸቀ ህላ። ተፋሲል እሊ ከበር ምን መንሱር ዑስማን እግል ልትቀደም ቱ። ፈርዕ አንሳት አቅሊም ግብለት መቅደረት አካዳምየት ወምህነት አንሳት እግል ትዕቤ ወእተይ እቅትሳድን እግል ልትሓየስ እብ መዓወነት ጀሃት ሕኩመት ወጀብሀት ለወደዩ አሽቃል ለተአትናይት ፍገሪት ክም ትረከበት ምኑ ሐበረ። እት ዮም 4 ወ5 ዲሰምበር ዲብ መንደፈረ ለገአ እጅትማዕ መስኡለት ለፈርዕ አሰይደ ሰናይት አፈወርቂት ለቀደመቱ ተቃሪር፣ አግደ ዲብ ተእሂል ምህነት ወአትናያት ደረሳ ፈዳብያት ክም ረከዘ ወደሐት። እምበል እሊ፣ ፈዛዐት አንሳት ዲብ መጃል ዓፍየት እብ ፍንቱይ ህዬ ዲብ ዳፍዖት ለለዐዱ ሕማማት እግል ትዕቤ፣ ዲብ ኩለን አቃሊም መሓደራት ወአትፋዝዖት ህዳይ ስነት አዳም ለኢበጽሐያ ለለአመጽኡ መሻክል ወክሽቦ አንሳት እግል ልስረት ህዬ፣ ምስል ሸቃለ ሕኩመት ወሸዐብ ህድግ ክም ገብአ አሰይደ ሰናይት አትአመረት። ለተሀየበ ተእሂል ምህነት እብ ለከስስ፣ ሰዓ አንሳት እብ ነስጅ፣ አርበዓ እብ ክያጠት ለበብስ፣ 15 እብ ሽቅየት ቅዛእ ለበ ሙነት፣ 20 ህዬ እብ ተዋብ ንህብ ክም ደርሰያ እንዴ ሐበረት፣ ዲብ እስብዳልየት መርጅዕየት መንደፈራ መራዐየት ትገብእ እለን ለህሌት ሐማይም ፌስቱላ ሰዳይት እግል ትግበእ እለን እብ ለትነሰአት መባደረት፣ ዐውል 76 እልፍ ዐፍሽ እብ ሰዳይት ክም ትረከበ አሸረት። ርኢሰት መሕበር ወጠኒ አዋልድ አንሳት ኤረትርያ አሰይዳ ተኽአ ተስፋሚካኤል እት ለአስመዐተ ከሊመት፣ ሀደፍ ለመሕበር እግል ልትመም ለትሸቀ ወራት ለልትሐመድ ክምቱ ሐቆ ለሸርሐት፣ ዐቦት አንሳት ለለዐንቅፍ ሓላት እግል ልስረት ወእተይ መሕበር እግል ልዕቤ እብ ለትወቀለ እግል ልትከደም ትፋኔት። መሻርከት እት ለወደያሁ ህድግ፣ ዲብ ብልሰት ለተሀየበ ሰሉፍ ለህላ ነዋቅስ ሐል እግል ልግባእ ወመጎጎ አድሐነት እግል ትትወዛዕ ለፈግረ ስታት ክም ለልትሐዘ ሰበት ኢትቀደመ፣ ካልቆ ለህለ መሓግዝ ሕስር እግል ልትሀየቡ አትፋቀደያ። ዲብ ደንጎባ፣ ሓክም አቅሊም ግብለት አሰይድ ሀብተአብ ተስፋጼን፣ ዶር አንሳት ዲብ ለገብእ በራምጅ ዐማር ወመዳፍዐት ውቁል ክምቱ እንዴ አሸረ፣ አንሳት ምራደን ለለአታማ እቡ አብካት እግል ልትከለቅ፣ እዳረት አቅሊም ለተአትሐዘ ሰዳይት ክም ትወዴ አከደ። ነሐምደኪ መንሱር ዑስማን። ዲብ ብዕድ ከበር ምን ንትዐዴ፣ ወጠንያይ ፈደሬሽን ብድረ መካይን ወሞተር ዐጀላት ለትነዘመ ወጠንያይ ብድረ ዮም ሰንበት ሰዓት 8 ዲሰምበር ዲብ አስመራ ድዋራት ቤት ገርጊሽ ገብአ። እትላ እብ አላፍ ለልትዐለቦ ፈተች ርያደት ምን ቅሩብ ለታብዐዉ እብ ቴሌፍዝዮን ሙባሽር መደት 5 ሳዐት ለተላሌት ብድረ ዲብ ሰቦዕ ተርቲብ ለትካፈለው ዝያድ 70 መትባድረት ሻረከው። እብ አሳስ እሊ፣ ዎሮት 1000 ሲሲ አስክ 2000 ሲሲ 67 መኪነት ዲብ ስስ ተርቲብ እተ ክምሰልሁመ ዲብ ክልኤ ደረጀት በህለት ናይ 125 ወ175 ሲሲ ሰቦዕ ሞተር ዐጀላት ባደረው። ዲብ ደንጎባ እግል ዕዉታም ጀዋኢዝ ልትሀየብ እት ህላ፣ ዲብለ ብድረ ለሻረከት ወለት አንሳይት ሲና በረኸት ህዬ ፍንቲት ጃኢዘት ተሀየበት። ለእሉ ታብዕ ጸናሕኩም አክባር ቀበት ዐድቱ፣ ሐቆለ መትዐደይት አክባር ካርጅ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ስሉሓም ሐሽም 8 ዲሰምበር ጽብሕ ምድር መዲነት ደማስቆ ዓሲመት ሱርያ ሐቆ ጸብጠው፣ ሱርያ ዲብ ሐን መራቀበት ስሉሓም አቴት። ርኢስ በሻር አልአሰድ ምን ሱርያ ከም ፈግረ ምናተ እተያ ከም አታ ለተአክድ ሐብሬ እብ ተፋሲል ርክብት ከምሰል ኢህሌት ተሐበረ። ለተጠውራት ታብዖ ከም ህሌት ለሐበረት መነዘመት ምጅልስ ቅራን፣ ዲብለ ደውለት ሰላም ወመስኩበት እግል ልትረከብ ዶር ከም ተአገዴ ሕብርት ህሌት። ርኢስ በሻር አልአሰድ ስልጠቱ ከም ሐድጋ ወምን ሱርያ ከም ፈግራ ለወደሐት ሩስያ፣ እብ ጀሀታ እብለ ስሉሓም ጀሃት ለገብእ ወራታት እበ ገብአት ገበይ ከብቴ ከም አለቡ ሕብርት ህሌት። ለተጠውራት ሱርያ ምነ ሕስር ታብዑ ክም ህሌት ለሐበረት ቻይነ ህዬ፣ ሱርያ ዲብ ሰላም ወመስኩበት እግል ተቅብል እግል ትርኤ ለባተ ሰእየት ሸርሐት። ደሐን አብርያ አውለውየት እንዴ ተሀየባ ለተሐሰበት እትሓድ ኡሮባ እብ ጀሀታ፣ ወራታት ብናእ ሱርያ ለትሐባለካ ወመደት ረዪም እግል ልንሰእ ክምሰል ቀድር ጌምሞ ህለው። እሊ ተጠውራት ዐስከሪ ምን ሰነት 2011 ዲብለ ደውለት ለጀሬት ኢመስኩበት ለሓለት ዝያድ ኬልሙ ክምሰል ህሌት ተቃሪር ወመሐልሊን ጌመመው። ዲብ ሱርያ መትአታይ ካርጅ ለሰበበዩ መደት 13 ሰነት ለአተላለ መሻክል አምን ለቡ ዝያድ ሰር ሚልዮን ሱርይን ልትቀተሎ እት ህለው መላይን ከም ሸዕተረው ልትአመር። እዳረት ርኢስ ጆ ባይደን እግል ዩክሬን ሐድ ዎሮት ቢልዮን ዶላር ለዐውሎ ሐዲስ ሰዳይት ዐስከርየት እግል ትንደእ ቀረረት። ዲባ ወክድ ረዪም ለትለአከ መሳይል ለትከምክም ሰዳይት ዩክሬን ድድ ሩስያ እብ ለትወድዮ ሐርብ ሴድያይ ከምቱ መክተብ ድፋዕ አሜሪካ ፔንታጎን ሐበራ። አሜሪካ ወሱክ ሰዳይት ከም ነድእ ተሐብር ለህሌት ስክርቴር ሕልፍ ኔቶ ማርክ ሩት፣ ድወል አዕዳእ እግል ዩክሬን ወድያሁ ለህለያ ሰዳይት ካፍየት ከም ኢኮን ሐቆ ለሐበራ ሐቆ ሰለስ አምዕል ቱ። ሚስተር ማርክ ሩት አስክ እላ ለነድእት ለህሌት ሰዳይት ዐስከርየት እግል ዩክሬን እግል ተትሓርባ ምን ኢትገብእ እግል ተዐውተ ከም ኢትቀድር ሕቡር ህላ። ሸሪከት ኔቶ ብዝሐ ፈርያት ጽዋር እብ ጅንስ ወዐደድ እግል ትትወቀሉ ተሐሰባ። ሜርሐትላ ሕልፍ ላተ አሜሪካ መሳፈት ረዪም ለልትፌተት መሳይል ላብታ ናይ ሐድ 180 ቢልዮን ዶላር ሰዳይት ዐስከርየት አስክ ዩክሬን ከም ነድአት ልትአመር። ምናተ ለሰዳይት መሻክል ዩክሬን ዝያድ ኬልሙ ከምሰል ህሌት ወእት ፍንጌ ሩስያ ወኔቶ ለጸንሐ መትሐዋራር ከም ወቀለቱ ተቃሪር ለአፍህሞ። ናይ ደንጎበ ኸበር። ቻይና ወህንድ ዲብ ወራታት ፈዓልየት ኢመፋሀመት ሕዱድ እግል ልግባእ ለፈርመያሁ እትፋቅ ቱ ሀድገያ። ክልኢተን ለደውለት ለሐልፈ ወሬሕ ኦክቶበር ዲብለ ቀድየት ከም አተፈቀያ ወዴሸን ምንላ ለለአትብእስ ድዋራት ከም ሰሕበያ ዲብ ልትአመር፣ እሊ ምንላ ሐልፈት አምዔላት ዲብ ህንድ ለገብእ ለህለ ህድግ አተላላይ ናዩ ከምሰልቱ ተሐበራ። ዲብላ ህድግ ሐዳስ ቻይና ወህንድ ዲብ መትሐዋራር ሐዲስ ምንላ ተሌ ወራታት እግል ልጀመላ ወናይ ዐስከርየት ወአምን ጎማተን እግል ለአዚደ ከምቱ ሕቡራት ህለያ። ቻይና ወህንድ ዲብ ወርሕ ጁን 2020 ፍንጌሀን ሐቆላ ገብአ መሻክል ሕዱድ ለአምጸዩ ፍንጌር 32 ደውረት ለአተላለ ህድግ ከምሰል ወደየ ተቃሪር ለአፍህሞ። ክልኢተን ለደውለት ዝያድ 3500 ኪሎ ሜትር ለልትሓደድ እብ ዋጅብ ለኢትረሰመ ሕዱድ ከም በን ልትአመር። አኽባር ዲብ እለ እግል ንከልስ ቱ፣ ላኪን አርእስ አኽባር እንዴ ደገምና እግል ንሳረሕ ምንኩም። እብ ደረሰ መርከዝ ድሩስ ወታያን ለትዳለ ዕፌ ዲብ አስመረ ትፈተሐ። ዲብ ደህለክ ዲብ ውርስ ዓዳት ለረከዘ ታያን ወሕፍዝ ገብአ። ወጠንያይ ብድረ ዐረባት ወዐጀላት ሞተር ዲብ አስመረ ገብአ። ዲብ አኽባር ካርጅ ሱርያ እት ሐን መራቀበት ስሉሓም አቴት። እዳረት ጆ ባይደን እግል ዩክሬን ሰዳይት ዐስከርየት እግል ሊዴ ቀረረት። ቻይና ወህንድ ዲብ ወራታት ፈዓልየት እትፋቅ ህድግ ወደያ። እግለ መታብዐትኩም ዲብ ሐምድ፣ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ተማም። ምሴት ኬር ወበርከት ምስል ለተሌ በርናምጃትና።